ᱟᱨ ᱛᱚ ᱱᱟᱦᱟᱜ ᱯᱷᱟᱭᱱᱟᱞ ᱱᱤᱛᱚᱜ ᱛᱟᱦᱚᱞᱮ ᱨᱩᱣᱟᱹᱲ ᱠᱟᱱᱟ ᱢᱟᱨᱠᱤᱝ ᱵᱟᱲᱟ ᱦᱩᱭ ᱠᱟᱛᱮ᱾ ᱦᱮᱸ᱾ ᱟᱨ ᱛᱚ ଦିଦି ମାନଙ୍କୁ ଟିକେ ପଚାରିବି କେମିତି ଲାଗିଲା। ଦିଦି, କେମିତି ଲାଗିଲା ଟିକେ ଆଜି? ବହୁତ ଭଲ ଲାଗିଲା। ବହୁତ ଦିନ ପରେ ଏଇ ଜାଗାରେ ଆସିଛି, ସୁନୀ ସହିତ ଟିକେ ଦେଖା ହେଇଯାଇଛି, ବହୁତ ଖୁସି ଅଛି। ଯାହା ଏତେ ଦିନ ପରେ ବହୁତ, ମାନେ, ଆସି ଆମେ ଏକାଠି ହେଇଯାଇଛୁ, ତ ଖୁସି ଲାଗୁଛି ନା ନାଇଁ? ହଁ, ବହୁତ ଖୁସି। ହେଲେ ବହୁତ ହାଲିଆ ଲାଗିଲା, ବହୁତ ଥକ ଲାଗୁଛି। ଯାଉ, ମତେ ବି ବହୁତ ଖୁସି ଲାଗିଲା ଯେ ଦିଦିମାନଙ୍କ ସହିତ ଭିଡ଼ିଓ ବନେଇବାର ମତେ ଗୋଟେ ଚାନ୍ସ ମିଳିଛି, ଏଇଟା ଗୋଟେ ଅପରଚ୍ୟୁନିଟି ମୋ ପାଇଁ। ତ ବହୁତ ଭଲ ଲାଗିଲା। ଆଉ ଏଇ ଭିଡ଼ିଓଟି ମୁଁ ଛାଡ଼ିବି, ଆପଣ ମତେ ଦେଖିଥିବେ ତ? ଦେଖିବ ଆଜି, ସେୟାର କରିବ ତ? ହଉ। ଯା, ଦିଦିମାନଙ୍କୁ ବହୁତ ବହୁତ ଧନ୍ୟବାଦ ଯେ ମାନେ ମୋ ଭିଡ଼ିଓରେ ଆସିବା ପାଇଁ, ଆଉ ଏମାନଙ୍କୁ ବହୁତ ବହୁତ ଧନ୍ୟବାଦ ଜଣେଇବି ଯେ ମାନେ ଏତେ ଦିନ ପରେ ମୋ ଭିଡ଼ିଓରେ ଆସି ଅଛନ୍ତି। ଆଉ ମୁଁ ଆଶା କରିବି ଯେ ଜାନୁଆରୀ 26ରେ ମୁଁ ଏମାନଙ୍କୁ ଫୁଲ୍ ଭିଡ଼ିଓ ଆଣିବି। ଆଉ ଦିଦି, କ'ଣ କହୁଛ? ଓକେ ତ? ᱴᱷᱤᱠ ᱜᱮᱭᱟ ᱛᱚᱵᱮ᱾ ᱛᱚ ᱴᱷᱤᱠ ᱛᱟᱵᱚᱱ ᱦᱟᱸᱜ, ᱱᱩᱠᱩ ᱫᱤᱫᱤ ᱛᱟᱠᱚ ᱞᱟᱹᱭ ᱠᱮᱫ ᱠᱚᱣᱟ, ᱱᱩᱠᱩ ᱫᱚ ᱥᱟᱱᱛᱟᱲ ᱫᱚ ᱵᱟᱝ ᱠᱟᱱᱟ ᱠᱚ, ᱛᱚ ᱱᱩᱠᱩ ᱦᱟᱸᱜ ᱩᱲᱤᱭᱟ ᱛᱮᱜᱮᱧ ᱢᱮᱛᱟᱫ ᱠᱚᱣᱟ, ᱟᱨ ᱟᱠᱚ ᱦᱚᱸ ᱩᱲᱤᱭᱟ ᱛᱮᱜᱮ ᱠᱚ ᱢᱮᱱ ᱠᱮᱜᱼᱟ᱾ ᱟᱨ ᱱᱩᱠᱩ ᱢᱮᱛᱟ ᱠᱚ ᱦᱟᱸᱜ, ᱤᱧ ᱟᱥᱚᱱᱛᱟ ᱡᱟᱱᱩᱣᱟᱨᱤ 26 ᱢᱟᱥ ᱨᱮ ᱤᱧ ᱱᱩᱠᱩᱣᱟᱜ ᱵᱷᱤᱰᱤᱭᱳ ᱜᱮᱧ ᱟᱹᱜᱩᱭᱟ ᱦᱟᱸᱜ᱾ ᱟᱨ ᱱᱩᱭ ᱦᱟᱸᱜ ᱟᱞᱮ ᱫᱤᱫᱤ ᱠᱟᱱ ᱜᱮᱭᱟ, ᱟᱞᱮ ᱰᱤᱯᱟᱨᱴᱢᱮᱱᱴ ᱦᱟᱸᱜ, ᱢᱟᱱᱮ ᱦᱟᱸᱜ ᱥᱤᱱᱤᱭᱚᱨ ᱫᱤᱫᱤ ᱠᱟᱱᱟᱭ᱾ ᱟᱨ ᱱᱤᱛᱚᱜ ᱫᱚ ᱦᱟᱸᱜ ᱞᱮ ᱪᱟᱞᱟᱜ ᱛᱟᱵᱚᱱ ᱦᱟᱸᱜ, ᱢᱟᱱᱮ ᱪᱟᱵᱟᱭᱮᱱᱟ ᱛᱟᱵᱚᱱ ᱦᱟᱸᱜ, ᱛᱟᱦᱚᱞᱮ ᱪᱟᱞᱟᱜ ᱠᱟᱱᱟ ᱦᱟᱸᱜ, ᱜᱟᱹᱰᱤ ᱨᱮ ᱫᱮᱡᱚᱜ ᱟᱞᱮ, ᱞᱩᱴᱟᱹ ᱟᱞᱮ, ᱦᱮᱞᱟ᱾ ᱟᱨ ᱤᱧ ᱟᱥᱟᱭᱮᱫ ᱛᱟᱵᱚᱱ ᱦᱟᱸᱜ ᱡᱚᱛᱚ ᱜᱮ ᱱᱚᱣᱟ ᱵᱷᱤᱰᱤᱭᱳ ᱠᱩᱥᱤ ᱵᱮᱥ ᱵᱩᱡᱷᱟᱹᱣ ᱠᱟᱜ ᱯᱮ ᱦᱟᱸᱜ, ᱦᱮᱞᱟ᱾ ᱟᱨ ᱱᱚᱣᱟ ᱵᱷᱤᱰᱤᱭᱳ ᱫᱚ ᱦᱟᱸᱜ ᱱᱚᱰᱮ ᱞᱮ ᱢᱩᱪᱟᱹᱫᱮᱜᱼᱟ᱾ ᱟᱨ ᱧᱟᱯᱟᱢ ᱦᱟᱸᱜ ᱟᱞᱮ ᱠᱤᱥ ᱠᱚᱞᱮᱡᱽ ᱨᱮ᱾ ᱟᱨ ᱫᱮᱞᱟ ᱵᱚᱱ᱾